ເດີນຕາມໄດ້ຍິນສຽງງູເຫົ່າບໍ່? ສຽງເພິ່ນຫາຍໃຈ ສຽງງູເຫົ່າເຕັມເລີຍ ບອກວ່າຈະຖາມຫາງູ ພໍເດີນນຳກົ້ນມາ ສຽງງູເຫົ່າ ເອົາພັກກ່ອນ ໃຫ້ແມ່ພັກກ່ອນ. ໂອ້ຍ ໃກ້ແລ້ວຄັບ ນີ້ ຕ້ອງເຂົ້າໜ້າຜາຕົງນີ້ ລ້ຽວຂວາຈະເປັນ ສະພາບແຕ່ລະຄົນ ສຽນທີເກົ້າ. ໂອ້ຍ ມັນແຄ້ນລູກ ບໍ່ກິນດຽວຫິວນະ. ມັນເດືອດຕາ ກິນໄມ່ໄດ້. ກິນນ້ຳ ກິນນ້ຳ ຈິບໆ ດຽວແມ່ເໜື່ອຍ ເຮົາໄມ່ເໜື່ອຍ ແມ່ເໜື່ອຍ ດຽວລໍແມ່ກ່ອນ.